መርሓባ፣ ሰላም። ሄሎ። ሰላም። ሰላም፣ ከመይ ኣለኩም? مرحبا بكم ሓይሳም ወሓይሳት መተንስየት ወመተቅብለት። እተ ክምሰሌኩመ እንሰር እት ቃዐት መድረሰት ፈንየት መዲነት ሐጋት ሓድራም ለህሌኩም ሕሹማም ጋሻና። እሊ ራድዮ ክርን ገቢል ኤሪትርያ በርናምጅ ትግራይት እት ክል ሖል እብ ሙናሰበት ስርሐ ሰነት ገዲመት ወመትከባት ሰነት ሐዳስ ለትወድዩ ጅግረ ማዕሉማት ዓማ ቱ። እሊ በርናምጅ ጅግረ ማዕሉማት ዓም፣ እት ሰነት 1994 ለአንበተ እት ገብእ፣ እት ክል ሖል እት ለትፈናተ አካናት ዐድና እንደ ንትሐረክ ለእንወድዩ ጅግረ ቱ። ለምስሎም ለእንወዴ አንፋር፣ አንፋር ቅዋት ድፋዕ፣ ሐረስቶት፣ አዋልድ አንሳት ወደረሳ ቶም። ዮም ዓመትመ ወእግል ሰልፍ ኢነት ምን ዕምር ናይ እሊ በርናምጅ እት መዲነት ሐጋት ምስል ደረሰ መድረሰት ፈንየት ወሐርስ ወደረሰ መድረሰት ካልአይት መዲነት ሐጋት እግል ልግበእ ቱ። ከሰልፍ በርናምጅና ቀደም ነአነብት፣ መመቅረሓይ ሽቁል እዳረት ሙዲርየት ሐጋት አሰይድ ተክለሃይማኖት ሙሳኤል ከሊመት እግል ለአስመዐና ሰበት ቱ፣ ፈደል አሰይድ ተክለሃይማኖት። ሰላም፣ ደሓን ዶ ሓዲርኩም? ዝኸበርኩም ሓለፍቲ ኣባላትን ድምፂ ሓፋሽ ቴሌቪዥን ኤርትራ፣ እንኳዕ ብሰላም ናብ ከተማ ሓጋዝ ብሰላም መጻእኩም። መበል 28 ዓመት ምጅማር መደብ ውድድር ሓፈሻዊ ፍልጠት ብቋንቋ ትግረ፣ ከምኡ እውን መደብ መልሲ ኣብ መስመር ብተምሃሮ ቤት ትምህርቲ ሕርሻን ቴክኒክን ሓጋዝ፣ ካልኣይ ደረጃ ቤት ትምህርቲ ሰላም ሓጋዝን ክካየድ ንከተማናን ንንኡስ ዞባናን ምሕራይኩም፣ ሚኒስትሪ ዜና ኣብ ሓጋዝ ዘለዎ ኣትኩሮት ዘብርህ ስለ ዝኾነ ብስም ኩሉ ህዝቢ ኣመስግን። ህዝቢ ፈነወ ቲቪ ኤረ ብኩሉ ቋንቋታት ሬድዮ ድምፂ ሓፋሽ ብተገዳስነት ይከታተል እዩ። እዚ ዕድል እዚ ንምርካብ ሃረር ክብል ዝጸንሐ ሎሚ ታሕጓሱ ይገልጸልኩም። ናይ ሎሚ መደብኩም ዕዉት ክኸውን እናተመነኹ፣ ኣብ ሬድዮ ፈነወ FM፣ ኣብ ቲቪ ኤረ ፈነወ ቻነል ቁጽሪ 1 ዘይመሓላልፍ ትራንስሚተር ክትከለልና በዛ ኣጋጣሚ የዘኻኽር። ዓወት ንሓፋሽ። የቐንየለይ። ሓይሳም መተንስያትና ወመተቅብለት፣ አዜ ሙባሸረተን እታ ለእብ አኖካይ ትጸቦሩ ለህሌኩም ጅግረ ማዕሉማት ዓም እግል ኒቴ ቱ። እሊ ጅግረ ማዕሉማት ዓም ክማ እት መእተይ ለሐበርኮኩም ቱ፣ ፍንጌ ደረሰ መድረሰት ፈንየት ሐርስ ወደረሰ ካልአይት ደረጀት ናይ መዲነት ሐጋዝ ቱ። ከእተ ሙቀድማይ ናይለ ጅግረ ማዕሉማት ዓም እግል ዐዴኩም ቱ፣ መለሂና ሱለይማን ዑስማን ዐቤ። ከተማም በርናምጅና እግል ነአንብት ቱ። ዲብሊ ናይ ዮም በርናምጅ ለመጃግረት ምን ሃይ ስኩል ወምን ቴክኒካል ስኩል ቶም። ለመጃግረት ምስሎም እግል አትአምረኩም። ናስር ስዒድ ዓፋ፣ ፋጥማ መሐመድ እድሪስ፣ ተማድር ዐብዱራሕማን፣ ፋርስ መሐመድ ዐሊ፣ ዒማድ መሕሙድ ወዐብዱላሂ አልሐሰን ቶም። ከሰልፍ እብ ናስር ስዒድ ዓፋ ወፋጥማ መሐመድ እድሪስ እግል ነአንብት ቱ። ለመጃግረት ለሐብረ ሃይባሞም ሌና ለሙሽተርከት ሄኒ እግል ተአምሩ። ክመ ትርኡ ለህሌኩም ለአስእለት ሰልፍ ናይ ዓዳት አስእለት እግል ልትቀደም ቱ፣ ግራሁ ታሪክ ዲባ ሳልሳይት ደረጀት ናይ ዓፍየት ወራብዓይ ሄኒ ማዕሉማት ዓም እግል ልግባእ ቱ። ዲባ አወላይት መርሐለት ክል ምኖም ከ ስስ ስስ ሱኣል እግል ልትቀደም ዲቦም ቱ። እሎም ክልኦት መጃግረት በህለት ቱ። ምነ አርበዕ ሐት-ሐተ ነስኦ ለተርፈያ ክልክልኤ ሱኣል ህዬ፣ አው ክልኤ ሱኣል ዲብ ክልኢቶም አርበዕ በህለት ቱ፣ ምነ እሉ ሐረው፣ ዓዳት፣ ታሪክ፣ ዓፍየት አው ማዕሉማት ዓም። ከእብ ናስር ስዒድ ቱ እግል ነአንብት፣ ምንኩም ለነሐዝያ ተህሌኩመ በስ አተንሰዮት ወሐቆ በልሰው ሄኒ ሸጅዖት ሌጣት እንዲኢኮን ህግያ ሐቆ መጽአ ለበሊስ እግል ንምስሑ ምኖም ሰበት እንቀድር። ከእብ ዲብ ናይ ዓዳት አስእለት ናስር ስዒድ ዐብደላ ምን ዕልብ ሐቴ አስክ ዕልብ 10፣ ዕልብ ከም? ዕልብ ስስ ዲብ ዓዳት። ዕልብ ስስ፣ ኸላስ ለሱኣል እግል ንርአዩ። ለሱኣል አማን አው ሐሰት በልቱ። ዲብ ዓዳትና ክልኤ ረብዐት ህለያ። ሚ ወሚተን? አማን አው ሐሰት ሐቆ ቤልካ እብ ከፎ ትወድሕ እግልዬ በህለት። ለመክሮፎን ጽበጥ፣ ዲበ መክሮፎን ተሃገ። ዲብ ዓዳትነ ክልኤ ወሚ ህለ? ክልኤ ረብዐት ህለያ። አማን ወላ ሐሰት? አማን። አማን። እብ ከፎ? ለበሊስ አሰአለውካቱ። አማን። ራትዕ በሊስ ራክብ ህላ። ሚ ወሚተን? ትርእየን ሌካ ረብዐት ድላለት በህለት ረብዐት ህዳይ ወረብዐት ሸባባት ልትበህላ። ተማም። ዲብ ፋጥማ መሐመድ ዐሊ እግል ንትዓዴ ቱ። ፋጥማ፣ ዕልብ ከም ዲብ ዓዳት? ናምበር 8። ዕልብ ሰማን። ዲብ ዓዳት ዕልብ ሰማን። ዲባ ሱኣል እግል ኒጊስ። ዲብ ዓዳት ህዳይና፣ ዲብ መርዓዊ ወመርዓት ዐሸል ለልትከዔ አው ዐሸል ለልክዔ ጅና ሚ ልትበህል? ህዳይ ሓድረት እንቲ? አኪድ። የሐደርኪን ህዳይ? ዲብ ለገበ ልግበእ ህዳይ? ሙሽ ዐሸል ሀላ? ዐሸል ወዱ፣ ለመርዓት ክም አቴት። አዜ ጅና ሀላ ዐሸል ለልክዔ። እሊ ጅና እሊ ስሜት ቡ፣ ሚ ልትበህል? ጀርቢ። አሰለኪት ለበሊስ? አሰለኒ ተአምር። ተአምር። ኢተአሚራኒ። ተማም። ሐቆ ኢተአምራ ለበሊስ እግል ንርአዩ ቱ በህለት ቱ። ወድ ሔማ ልትበህል። ወድ ሔማ ለበህለት ሚ ቱ? ሔማ እግል እሲት ሰልፍ ትትበህል። ካልኣይት ቤት እንዴ ኢትገብእ። ለዲብ መርዓዊ ወመርዓት ዐሸል ለበርጭቅ ጅና ሄኒ እሙ አቡሁ ለህለው ወድ እሲት ሰልፍ ቱ በህለት። ማዕለሽ ፋጥማ፣ ዲባ ለተለ አስእለት እንሻአላህ ትበልሲ፣ እላ ኢበለስኪ ዲባኒ። ዲብ ናስር እንዳ አቅበልና፣ ዲብ ናይ ታሪክ አስእለት እግል ንትዓዴ። ናስር ዕልብ ከም? ረቅም 3። ረቅም 3። ዲብ ታሪክ ረቅም 3። ዲብ ዮም 27 ኖቨምበር ሰነት 1981 እብ ጀብሀት ሸዕብየት ለተዐተቀው አሲሪን ኢትዮጵያ ከም ቶም? ለዲብ 27 ኖቨምበር ሰነት 1981 እብ ጀብሀት ሸዕብየት ለተዐተቀው አሲሪን ኢትዮጵያ ከም ቶም? ክልኦት። ከም? ክልኦት። ክልኦት። ላላ፣ ወስክ ዲቦ። 81 ክልኦት ሌጣ? ለሱኣል ፋህም ሌከ ምሽ? ኢፋህምካሁኒ? ሰነት 1981 ጀብሀት ሸዕብየት ጻብጠቶም ለዐለው በህለት ቱ። ሐር ላኪን ዐተቀቶም። ዐተቆት በህለት ሳርሖት ጊሶ ዐድኩም ቤለዎም። ህቶም አሲሪን ቶም፣ ዐሳክር ናይ ኢትዮጵያ ቶም። ዐደዶም ከም ዐላ? ክልኤ ገለ ሰለስ አርበዕ ኢቲበል ዝያድ። 5000። 500? 5000። 5000? 5000፣ ሽወይ አብዛሕካ፣ 5000። ዲባ ደዋሒቱ 5000 ሽወያ ኣንቅሳ ኣው ወስካ። ኣብዛሕካ ብለካ ጸናሕካ ምሽ? ሽወያ ወስካ ኣው ኣንቅሳ። 3700። ከም? 3700። 3700። ናይ ኣኽር ፍርሰት እግል ሀበካ ቱ እዚ። ናይ ኣኽር ፍርሰት። ቅሩባ ኣለካ በስ፣ ላኪን ብተሕዲድ ይኣምጸካኒ። ሰለስ ወሰብዕ ብህል ኣለካ ምሽ? ሽወያ። ሃ፣ በሊስ ኣሰለካ ምሽ? ከፌካ? 4000 በስ። ወሰካሃ? ኣንቅሳ እንዳበሉ ወሰካያ፣ ምኑታ፣ ምን ሕሳቡ ድማ። 3000 ቶም። ሰለንታ 3700 ቤልካ፣ ሰሮም ምስል ጀበት ሸዕብየት ድድ ደርግ እግል ንናድልቱ እንደ ቤለው፣ አስክ እስትሽሃድ ለደፍዐው ወአስክ ለዲቡ ሻርኮ ለህለው ቶም። 3000 ዐለው፣ ሰሮም ምስል ጀበት ሸዕብየት ድድ ደርግ እግል ንናድልቱ እንደ ቤለው፣ አስክ እስትሽሃድ ለደፍዐውማ ሀለው። ኦሮት ምኖም እሊ ክታብ ዲብ ለቅሩብ ለከትባ ማሞ አፍታ ለልቡሉ ምና ጽቡጣም ለዐለው፣ ላኪን ሐር ለናደላ ወአስክ ሕርየት ለበጽሓቱ በህለት። ተማም፣ ዲብ አስእለት ናይ ታሪክ ህሌና፣ ግና አቅብል። ፋጥማ? ናምበር 2። ናምበር 2። ዲበ ሰዋል ኣይታም ህሌና፣ ዲብ ዮም 15 ኖቨምበር ሰነት 1869፣ ዲብ ኤርትርያ እግል ታየኖት እስትዕማር እብ ዐሰብ ዲብ ኤርትርያ ለአታ ቀሺ መን ልትበሃል? እሎም ኩሎም በሉሳ ኣሎ። ሰሚዐም ኣለኪ? አብሽርኪ። ዮም 15 ኖቨምበር ሰነት 1869 ዲብ ኤርትርያ እግል ታየኖት እስትዕማር እብ ዐሰብ ዲብ ኤርትርያ ለአታ ቀሺ መን ልትበሃል? ጀርብ እግል እስዴክ ጋኮ ምን ገብእ ሽወያ ጀርብ። እቱም ሐቆ ቤልካ ናማ እቱም ትግል ይበል። ላኪን ጀራርብ ሽወያ። ጂሱስ ኣፒታ። ጂሱስ ኣፒታ። ጂሱስ ኣፒ። ሽወያ ዲባ አክሰንት ፋህመታ ህሌት፣ ላኪን ለስሜታ ክም ገለ ወዴት ተምሽ። ጂሱስ ኣፒ ትብል ኣለኪ። አስንያ ሽወያ። ዲብ ሱረት ረአየቱ እንቲ? ረአይክዩ ዲብ ሱረት ወላ ይረአይክዩኒ? ምዶል ደረስክዩ? ርእዩታ። አ? ርእዩታ። ክርንክ ወቂል ዓለይከ ኣላህ። ወቂል ያፍጠርኪ ንገብእ። ይኸው ያፍጠርኩማ፣ አተፍጠርኩማ ለወለድ? ሃ? ጂሱስ ኣፒ። እስከ ንርአያ? ጂሱስ ኣፒ። ጂሱስ ኣፒ። ዓዱ ኢሉ ስምዖ በስ። ኮይስ፣ ደሓን ለስሜት ንርአያ፣ ኣብሽርኪ፣ ንርአያ። እስከ ቅርያ ኣላ? ቅርያ። ህታታ። ህታታ። ኣዮ፣ ህታታ። ቀሺ ጁሴፔ ሳፔቶ። አዘ ደሓን እብ ዲብ ሓጋዝ ክምሰል መጸት ቀሺ ዲዘበ ስሜቱ ትቀየረት ከሌት። ዲዚ ዳፒ ጋበትሌት። ዓዱ ኢሉ ስምዑ ግበስ። ኮይስ፣ ራትዕ በሊስ ራክበትሌኪ። ዲብ ናይ ዓፍየት አስእለት ንትዓደሌና። ናይ ዓፍየት አስእለት ምህም ቱ ጠብዓን። ምስል ዓፍየትና ለልትጻበጥ ሰበት ቱ። ናስር ስዒድ ዓፋ፣ ዕልብ ከም? ዕልብ ሓቴ። ዕልብ ሓቴ። ምን እሎም አምራድ እሰልፍ እግል ዐስበት ደምቀት ወመቅደድ ለለአደምዕ አዪቱ? ሕርያን ብካ ለፍርሰት ሐቴ ተበህለቱ። ሀ መህረሽ፣ ላ ሰረጣን፣ ሐ ስፌር ወማ በሊስ ኢሀላ። መህረሽ፣ ሰረጣን፣ ስፌር፣ በሊስ ኢሀላ። ስፌር። ስፌር ቱ? ላ። ለራትዕ በሊስ ሃ መህረሽ ቱ። እሰልፍ እግል ዐሰበት ገሮብ በህለት ሐገን ወሐገን ዔጻት ለአደምዕ። አብሽር ከልብሉካ ለው ጀማዓትከ፣ ማዕሌሽ። ተማም። ፋጥማ፣ ዕልብ ከም? ዕልብ ሰለስ። ዲብ ዓፍየት ዕልብ ሰለስ። ሕርያን ቱ፣ ዲበ ሰዋል ነአተሌና፣ ለሰዋል እሊ ለተሌ ቱ። ኦሮት ነፈር እብ አንፉ፣ አፉሁ፣ እዘኑ ወብዕድ መካስት ገሮቡ ደም ለአመጽእ ምን ጸንሐከ ሚ ትትሸከክ ዲቡ? ሀ፣ ከልብ ሽርዑን ነክሸዩ፣ ላ፣ አርወ ነክሸዩ፣ ሐ፣ ከርፈስ ሐማ፣ ማ፣ ደዋ አብዝሓ። አርወ ነክሸዩ። ራትዕ በሊስ። አርወ ነክሸዩ አው ሰመማ በህለት ቱ። ተማም፣ ፋጥማ አርወ ስሙም በህለት ህሌት ራትዕ በሊስ ረክበት። አዜ ዲብ ማዕሉማት ዓም ንትዓደ ህሌና። ራብዓይ ሱኣልኩም ቱ በህለት ቱ። ናስር ስዒድ ዓፋ፣ ዕልብ ከም? ስዕ። ዕልብ ስዕ። ተማም። ንጊስ ዲበ ሱኣል፣ ዕልብ ስዕ። ብሊን እንደ እምቤ ዶባብ ሐቆ ቤልና፣ ኩናማ እንደ ቤልና፣ አው ኩናማ እንደ ቤልና ምን እምብል? አው ምን እብል? ኩናማ እንደ ቤልና ምን እብል? ምን እብል? ለዶባብ አምሩ ሌጋ? ዶባብ አምሩ ሌጋ? ዶባብ። የአመርካ ወኒ። እግሉ ሐቆ የአመርካ ለውሃ ይትበልሳን ማለት። ኮይስ ደጋ ለራትዕ በሊስ ቱ ቱ፣ ዲብ ፋጥማ እግል ነአቅብል። ዕልብ ሐቴ። ዕልብ ሐቴ ዲብ ማዕሉማት ዓም ዕልብ ሐቴ። እሊ ሱኣል እሊ ወሳይል እዕላም ሐቆ ትታብዐ እግል ትብለሲ ዲቡ ቱ፣ ወሳይል እዕላም ናይ ዐድነ ማለት። ከዛን ከርከበት ከም ሜትር ኪዩብ ማይ ጸብጥ? ሀ፣ 330 ሚልዮን ሜትር ኪዩብ፣ ላ፣ 50 ሚልዮን ሜትር ኪዩብ፣ ሐ፣ 400 ሚልዮን ሜትር ኪዩብ፣ ወማ፣ 150 ሚልዮን ሜትር ኪዩብ። ሐ፣ 400 ሚልዮን ሜትር ኪዩብ። 400። ራትዕ በሊስ ኢረከብኪዩን፣ ማዕሌሽ። ሀ ቱ ለበሊስ፣ 330 ሚልዮን ሜትር ኪዩብ። አዘ ሚ እግል ትላሐዝ ዐለት ለውሃን ኩለን ለዕልብ ምሉእ ቱ። 50፣ 500፣ 150 ልብል ዐላ። ለውሃ ላኪን ፍንቲት ተ 330። እምርት ዐለት ለሱኣል። 330 ሚልዮን ሜትር ኪዩብ ጸብጥ ከዛን ከርከበት። ተማም። ናስር። አዘ ናስር፣ ክም ምራድከ ማዕሉማት ሐዜከ፣ ታሪክ፣ ዓፍየት? ዓፍየት። ዓፍየት። ዕልብ ከም? ሰብዕ። ዕልብ ሰብዕ። አነ በሊስ እግል ለሀበኒ ትብል ጸንሐኮ፣ እግል ትሕሰብ ዲቡ ለረቀም ከማን ወቅት ነስአከ። ዕልብ ሰብዕ። ሱኣል ለተሌ ቱ ሕርያን ቱ። ኦሮት ምን እሊ ጀራሲም እግል ምዕደት በህለት ጋስትራይት ዕላቀት ቡ፣ አው ምስል ምዕደት በህለት ጋስትራይት ዕላቀት ቡ። ከህቱ እስዉ ምኖም ቱ? ሀ፣ ኤች ፓይሎሪ፣ ላ፣ ቴታኑስ፣ ሐ፣ አሜባ፣ ማ፣ ቤልሃርዝያ። ቤልሃርድ። ቤልሃርዝያ። ለፍርሰት ሐቴ ተ ቤልካ ቤልሃርዝያ ሰምዐኩም፣ ሃ፣ ክምሰሉ ቤላ ማሚ። አይዋ። ኤች ፓይሎሪ፣ ኤች ፓይሎሪ። ጅርሱመት ኤች ፓይሎሪ ምስል ምዕደት አው ጋስትራይት ዕላቀት ባ። ኤች ፓይሎሪ ብካ ቤሌኒ ሐኪም ምሽሉ ልብሎ ደዋ ብዙሕ ነስኦ። ለሱኣሌ መረ እሊ ሓርዮ ዐልካ። ላኪን ደቀበ ዲብከ መስለኒ ይበለስከ ዲቡኒ። ተማም? ፋጥማ? ዕልብ ክልኤ። ዕልብ ክልኤ። ዲ ዓፍየት። ዓፍየት። ተማም። ንጊስ ሕርያን። ለሕርያን ትመስለኒ ሸጃዕኩም እላ። ሕርያን ሊአለቡመ ሰበት እለ ሕሳብኩም እዶ። ሐቴ ምን እለን መአሰሳት እለን እት ወዘዖት መሻቀይ ዓፍየት በህለት ተውዚዕ ደዋ ወበቃዐቱ ለትከድም ታ። ከህታ ምን እለን ለተልያ ሙአሰሳት እስዋ ታ? ሀ፣ መአሰሰት ፋርማ ዶር ኤርትርያ፣ ላ፣ መአሰሰት ደካትረ ኤርትርያ፣ ሐ፣ መአሰሰት አላት ዓፍየት ኤርትርያ፣ ወማ፣ መአሰሰት ፋርሜኮ ኤርትርያ። ማ ፈርሜኮ ኤርትራ። ራትዕ በሊስ። መአሰሰት ፋርሚኮር ኤርትርያ ዲብ አስመራ ለህሌት እት ገብእ፣ እት ሰነት 1950 ለተአሰሰት ታ። ሙምክን ክም ሱኣል እግል ልምጻኩም ቀድር። ፋርሚኮር ሰነት ከም ተአሰሰት? ሰነት 1950። ተማም? ተማም። ከናስር ናይ ደንጎባ ሱኣል። ምን ዓዳት። ምን ዓዳት። ዕልብ ከም? አርባዕ። ዕልብ አርባዕ። ወለት ዓግር እብ ዕምራ ምን ወለት ድንግል ተዓቤ። አማን አው ሐሰት? ሐሰት። ሐሰት ታዮ? ለበሊስ አማን ቱ። አማን ቱ ለበሊስ፣ ዓግር ለትትበህል ድንግልና አውማ ወቅት ህዳይ ለሐልፈ ምና ወለት አዋልዶ ተ። ተማም? ኮይስ። ፋጥማ ናይ ደንጎባ ሱኣል? ዕልብ ሐቴ ዓዳት። ዲብ ዓዳት ዕልብ ሐቴ። እሲት ግልት እምባራ ትትበሀል። እሊመ አማን አው ሐሰት ቱ? ሐሰት። ኮፎ? እብ ኮፎ? ወድሐ። አብሽርኪ። እምባራ ለትትበሀል እሲት ፋርስ ወአምበሰይት ለገብአት። ራትዕ በሊስ። እምባራ እግል እሲት ዓቅለት ወላበት ትትበሀል። ሹክረን ናስር ስዒድ ዓፋ ወፋጥማ መሐመድ እድሪስ። ለተሉ መጃግረት ተማድር ዐብዱራሕማን ወፋርስ መሐመድ ዐሊ። አሰናይ ደሐን መጻኩም፣ ተማድር ዐብዱራሕማን ወፋርስ መሐመድ ዐሊ። እብ ተማድር ዐብዱራሕማን እግል ነአንብት ቱ፣ ለመክሮፎን ግሩም እንደ ጸበጥክዩ። ተማድር። ዕልብ ሰለስ። ዕልብ ሰለስ። ከም ፈስል ደርሲ? 11። 11። ከዮም ዓመት በዓል ሳዋ ሌክ ማለት ቱ። አይዋ። ተማም። ዲብ ለመድረሰትኩም ስሜታ መን ታ? ሰላም ማእከል፣ ሰላም ሰከንዳሪ ስኩል። ሰላም ሰከንዳሪ ስኩል። ተማም። እንሻላ ትትዓወቱ ተማድርማ ክም ናይ ፋጥማ ወበርዱና አሚን። ፋርስ ከማን ክምሰሉ ማለት ቱ። አሚን፣ አሚን። ከተማድር፣ ማዕነተ ሚ ተ ለስሜት? ተአሚራ? ሚ ተ? ውፋቅ ማለት። ውፋቅ። እብ ዐረቢ ቱ? ውፋቅ። እብ ዐረቢ፣ አይዋ። ተማም። ረቢ ውፋቅ ለሀበና። ነአነብት ሌና። ተማድር ዐብዱራሕማን ዲብ ዓዳት። ዕልብ ሰለስ። ዕልብ ሰለስ። ንወ፣ ደረክን፣ ከርጀብ፣ ማሕረሸይና ወመግዘም ንዋያት ሐርስ ጥዉር ቱ። ሐሰት አው አማን? አማን። እብ ኮፎ? ጥዉር ቱ? አይዋ። እብ ኮፎ? እብ ኮፎ አለባኒ። ሸፈኪ ሽወያ፣ የሐሰብኪ ዲባኒ። ጥዉር ቱ፣ አይዋ። ጥዉር ምባለት ቱ። ዲብሊ ሰበት ህሌክ ምስል እሎም ናይ ሐጋዝ አግሮ መድረሰት ናይ ቴክኒክ ወሕርሻ። ለበሊስ አማን ኢኮን፣ ሐሰት ቱ። እሊ ለትሸረሐ መትሻቀይ ሐርስ ንወ፣ ደረክን ወመግዘም ምን ዕጨይ ወመሕረሸይና ወከርጀብ ሄኒ ምን ሐጺን ለልትሸቀ እት ገብእ ንዋያት ሐርስ ዓዳት ቱ። ጥዉር ለልትበሀል ሙምክን ባቡር ግቲበሊና ትቀድር አው ትራክተር እሊ ቱ ለጥዉር እንዲ ኢኮን፣ ላኪን ከረ ንወ ወገለ ጥዉር ኢኮኒ። ያላ፣ ኸላስ፣ ማ ምሽክለ ደሐን። ተማድር፣ አወላይት ሱኣል ታ፣ ዲባ ብዕድ እንሻአላህ ትትዓወቲ። ፋርስ። ዕልብ 10። ዕልብ 10 ዲብ መን? ዲብ ዓዳት። ዲብ ዓዳት። ፋርስ፣ ክም ስሜትካ እንታ፣ መድረሰትኩም እስከ ምስላ ተአምረና፣ ከም ዋድሌካ እንሰር ወምትደርሶ። አወል ሰነቼ ታ ወመድረሰትና ስሜታ ሃትስ ትበሃል። ሐግራዝ አግሮ ቴክኒካል ስኩል ትበሃል። ሃድስ ኖስኩም አፍገርኩም ወለ ስሜት? ወለ ስሜታ ታ ክምሰሉ? ስሜታ ታ? ኮይስ፣ ሃድስ። አዘ ምትደርስ ሌጋ? አግሮ መካኒክ። አግሮ መካኒክ። ሞ ምሸምን? ምን? ሞ ምሸምን ለአግሮ መካኒክ ለድራሰት? ከላ ኢንጂን ልቡሎ መካይን ኮክም ተሰንዩ ገለ ወለ። አይዋ፣ ተማም። ገለ ኢላ ደርስውኩምኒ። ገለ ለብታን፣ ነስካ ወሰካ። ሙደርሲን ካን ሰር ኣለዉ። ኣና ገለ ናደርሰካ ግሊል ይበሉካ። ተማም፣ ዲባ ሰዋል ግል ንትዓደ። ሕላይ ፈተ? ሕላይ ፈተ ብለካ። ሰምዕ? መን ፈተ ምን ፈናኒን? ኣላ፣ ከለ ኤርምያስ ገለ እንተ። ከለ ኤርምያስ። ተማም። ከእለ ሕላየት ምምክን ኤርምያስ ሓልያ ገብእ። እስከ ለሽዕር ገለ ኣስእለካ፣ ኣውን ለኣብያት ናይላ ሕላየት። ኣና ላቱ ኢረፍዓኮ ወኢህሌኮ እዋልሕ ሳል ሓዮት፣ ሓቆኪ ብርድት ኢካየትኮ እምበል ሕፍን ወሃይሞት፣ በሪድ ኣቤት ምሽዊትኪ ተኣዳምዓኒ ክም ተጎት፣ ጸልዓት ነጋት ፍቲኪ መጪር ካልአት ወዋሕጦት። ለቤለ ሔልያይ መን ልትበሃል? ሃ? ኤርምያስ ትገብእ? ላ። ኤርምያስ ይኮኒ? ኮይስ። እድሪስ መሐመድ ዓሊ። እድሪስ መሐመድ ዓሊ ይኮን። ናይ ኣኽር ፍርሰት ግልሃበካ፣ ሳልሳይ ባህለቱ ኤርምያስ ቤልካ። ወእድሪስ ቤልካ፣ ኣሃ። ወድ ጎረት። ወድ ጎረት ማ ይኮኒ። ኣያ ወመንቱ? መሐመድ ኣድም ልብሉካ ኣሎ። መሐመድ ኣድም እድሪስ። ራትዕ በሊስ ይረከብኩምኒ፣ ደሓን ኣወላይት መርሓለታ። ዲብ ካልኣይት መርሓለት ንትዓደሌና። ተማድር። ኮይስ። ካልኣይት መርሓለት ዲብ ታሪኽ ቱ። ዕልብ ከም? 5፣ ዕልብ 5። ታሪኽ ዕልብ 5። ተማም። ዕልብ 5። ኤርትርያ ረስሚ ለወዳ ረፈረንደም ኣው እስትፍታእ ምዶል ዓላ ወርሕ ወሰነት ስመይ። መረ ሱኣል እሊ ኩሎም በልሰው ዲቡ ሰምዖም እለይኮ ኣነ። ሰነት 1993። ኣይዋ። ሰነት 1993 እሊ ህዬ ምን ዮም ወርሕ? ወርሕ 11። ወርሕ 11 ይኮኒ። እሊ ደሩሪ ግተኣምሩ ብኩም ዳርሳሙ እንቱም ጠብዓን። እስትፍታእ ናይ ኤርትርያ መዕናሃ መሲር ናይ ኤርትርያ ለቀረራቱ። ኤርትርያ ክም ደውለት ግትሃለ ወግል ኢትሃለ። ሰነት 1993 ተማም እለኪ። ለሰነ። ወርሕ 7። ምን 11 7 ከሬኪ። ኣኽር ፍርሰት ግላበኪ። 9። 9። ይኮኒ። ዲብ ሰነት 1993 ሰኒ ሌኪ፣ ምን ዮም 23 ኣስክ ዮም 25 ኣፕሪል፣ ባህለት ወርሕ 4 ለዓላ፣ ከሰነት 1993 ሰበት ዘከርክ ድሓን። ክልኤ ንቑጠት ሃይባም ኣለና። ሰር። ተማድር። ፋርስ ዕልብ ከም? 7። 7። ዲብ ዮም 21 ኖቨምበር ሰነት 1970፣ እብ ጀብሀት ተሕሪር ኤርትርያ ቃእድ ካልኣይ ክፍለ ጦር ኢትዮጵያ ሜጀር ጀነራል ተሾመ እርገቱ ዲብ እቅሊም ዐንሰባ ትቀተለ። ለትቀተለ እተ አካን አው ዐድ ምን ትትበህል? እቅሊም ዐንሰባ ሰበት ልብል ሀላ ለሱኣል። ዲብ እቅሊም ዐንሰባ ትቀተለ፣ ለትቀተለ እተ አካን አው ዐድ ምን ትትበህል? አዜ ለታሪክ ብዙሕ ልሸረሕ እሊ። ሙምክን ለታሪክ አክትበት ይትዓረብ ቡኑ ሙምክን ይትቀርእኒ። ጀርብ አብሽልካ። ንጊስ አስመረ ምን እላ በገስ። እንተ ታሰለ ንጊስ። ከረን፣ ከረን። ከረን፣ ሽወይ ሐለፋ። ሐተ መረት። ጀርብ፣ ሐቆ ጀረብካ ቱ ለትረክብ። ቱም ኢትበልኒ። ዲባ ወቀትካ ትነፈዕ አቡ። ሙምክን ለስሜት ፍንገት ማ መጽአ። ከረን። ምን ከረን ንጊስ። ዐዲ ከሌዛን። ዐዲ ከሌዛን። ላ ትጨረም። አስመራ በጽሐከ ማሚ። አኽር ፍርሰት ግል ሀበካ። ኸላስ ግል አሰለካ ቱ ለበሊስ ምሽ። ክሪ ምን ትብል ምን ዐዲ ከሌዛን ወረከብካ። ዲባካት ለበሊስ ግን ንርአዩ። ሀብረንቃቃ አው ባልዋ። ዲቡ ቅቱል ቱ ጀነራል ተሾመ፣ ሜጀር ጀነራል ተሾመ እርገቱ። ኮይስ፣ ተማድር ዲብ ዓፍየት ንትዓደል ሌና፣ ዕልብ ከም? 10። ዓፍየት ዕልብ 10። ሕርያንቱ ዕልብ 10። ንጊስ ዲበ ሱኣል፣ እድንያይት አምዕል ዓፍየት እት ክል ሰነት ምዶል ትዘከር? ሀ 7 አፕሪል፣ ለ 7 ማዮ፣ ሐ 17 ዲሰምበር። ሕርያን ሰበቱ እንዳ ሐሰብኪ ብለሲ ዲቡ ትሽፈጊኒ። ሱኣል። 17 ዲሰምበር። ለክልኤ ሰቡዕ ይዓጅበያኪ? ሽወያ እትጃህ ሀበና፣ ገበይ ሐብረና ምን ትብሎ ወሰደይኮኩም፣ ላኪን እንቱም ጠዋለ በሊስ ተአቱ ዲቡ ሌኩም፣ ሙምክን ተአሙሩ ብላና ያኒ። ለራትዕ በሊስ 17 ዲሰምበር ኢኮኒ፣ 7 አፕሪል ታ፣ እድንያይት አምዕል ዓፍየት ዲብ ክል ሰነት ለትዘከር ዲቡ። ፋርስ። ናምበር 8። 8። ዕርብ 8 ዲብ ዓፍየት። ተማም። ንጊስ ዲባ ሱኣል። እብ ፍድኢት ለልትከርዖ ሕማማት አሌለ። ሀ ማላርየት፣ ስፌር፣ ግድሪ። ለ ማላርየት፣ ኤድስ፣ ስከሪ። ሐ ስፌር፣ ሸለል፣ ግድሪ። መ ቲቢ፣ ቴታኖስ፣ ግድሪ። ፍድኢት ሚ ተአምሩ ሌጋ ምሽ? ለሞክሮፎን ጽበቶ። ላ ትተናምሩ። ይፋሃምካኒ ፍድኢት? እብ እንግሊዝ አስእለካ? ቫክሲን በህለት። አው የኒ እብ ትግርኛ ክታበት። ሐቆ ለትግረ ይፋሃምካ ለፍድኢት ለትብል ከሊመት። ፍድኢት በህለት ክታበት አው የኒ ቫክሲን። ላ። ላ፣ ማላርየት፣ ኤድስ፣ ስከሪ እሊ እብ ፍድኢት ኢልትከርዖኒ። ላ፣ ራትዕ በሊስ ራክብላ። ማላርየት፣ ኤድስ ወስኮሪ። ተማድር ንትዓደ ሌና፣ ማዕሉማት ዓም በህለቱ፣ ናይ ዓፍየት ሰበት አተይኩም ዲቡ። ዕልብ ከም? 3። ዕልብ 3 ዲብ ማዕሉማት ዓም። እት ናይ ሐብሬ ካርተት እት ምግብ ሐርፍ H እብ እንግሊዚ ናይ ሚ እሻረት ታ? መሰለን ናይ ፈርማሽየት እሻረት ሚ ታ? እሻረት በምሽ? ክማ ደዋ ትመስል ወአርወ ሀለ ዲባ። ዘላ ሄኒ እሻረት ነገበት እት ምግብ ታ፣ እት ምግብ ሄኒ H ለትብል ሐርፍ ባ እብ እንግሊዚ። ለእሻረትና ናይ ሚ ታ? ጀርብ አብሽርኪ። አሃ ያው እግልኩም ነሀባ። ሆስፒታል። እስብዳሌት፣ እሻረት ናይ እስብዳሌት ተባለት። ፋርስ፣ ዕልብ ከም? 8። ማዕሉማት ዕልብ 8። ላሕዝ ዲባ ሱኣል ሙምክን ትሪክ እግል ልግባእ ቀድር። ኒጊስ ዲባ ሱኣል። ኦሮት ህቱ ሌጣ እብ ዔጻቱ እግል ልስከብ ለቀድር ሐይዋን መን ቱ? ፈትሾ ምን ሌጋ? በግዕ ዲ በለነ። ሐንጫይ። ሰክብ። ይርኤካኒ ምሽ? አቅሕ ሞተት። አና ጀርብ እግሉ ሌኮ ያው። እንታማ ጀርብ ገሌታ ይበል፣ አብሽርካ። አይዋ። የአመርካኒ። ሐየት። ሐየት። ሰክብ። ርኤካሁ? ሀላ ገብእ ዲብ ልባካት። ሐጋዝ። ምን ሐይዋናት ፍገር እስከ፣ ሐይዋናት ዶል እብለካ እዚ፣ ሐይዋን ከደን በህለት። እንደ ትሰክብ፣ ከው ትሰክብ፣ ከብድካ ትሰክብ ወላ አንቅራርካ? እብ ኩሉ ሰክብ። እብ ኩሉ ትሰክብ። ለበሊስ ንርአዩ ጠይብ፣ ይበለስካውን ማዕና። ለበሊስ ወድ አዳም ቱ። እብ ምትሰክብ ሐቆ እብለከ ማ ኸላስ በሊስ አሰአልኮከ በህለቱ ግላ ራሕካ። ሰደይኮኩም ላኪን እንቱም ይሰደይኩምናን ሰራሓ። ኮይስ፣ ተማድር ዕልብ ከም? ምን አርብዒተን ሐተ። ዓዳት ሐይሰክ ወላ ታሪክ ወላ ዓፍየት ወላ ማዕሉማት ዓም? ዓዳት። ዓዳት። ዕልብ ከም? ዲብ ተዋብ ንዋይ ሽንግለት ለትትበሀል ክልቀት ጠቢዐት ተብዐት ወአንስ ለባተ። አማን አው ሐሰት? አማን። ራትዕ በሊስ አማን። መካን እት ንዋይ ዲብ ሐ ወአጣል ሽንግለት ትትበሀል እንደ ህሌት፣ ዲብ እንሳ ላኪን ሚ ትትበሀል? ጺደት አውማ መርቤት ትትበሀል። እለ ማዕሉማት ዝያድ ቱ፣ እግል ለመጽእ ማዕሉማት ነፈዐኩም። ራትዕ በሊስ ራክበት ህሌኪ ተማድር። ተማም ፋርስ፣ ዕልብ ከም? ዓፍየት ዕልብ 6። ርያደት ትብል ዐልከ ምሽ? ዲበ ማዕሉማት ዓመ ወኢጀረብከ? ወላ ደቀበቱ? አ? ናምበር 6። ለዓፍየት አርበዕ ህለያ ይኮን? ግራኩም ለመጽኦ ሐት ሐተ እግል ንትሰአሎም ብና። ላኪን ሑር እንታ። ናምበር 6። ዲብ አያ? ማዕሉማት ዓም። ማዕሉማት ዓም ዕልብ 6። 24 ማዮ አምዕል ሑርየት ነዓይድ። ሱዳንይን ህዬ ዮም ከም ለዓይዶ? አዜማ ኢፋህመዩ እንዲኮን ለበሊስ አሰአልኩሁ ቱ። ዮም 14 ለዓይዶ። ዮም 14 ወርሕ ከም? ላ፣ 10። ማዮ ሸህር 6፣ ማዮ። ዮም 15። ማዮ። ማዮ 24 ናይናታ። ዛቱ አለቡኒ ዲብ ዓለም ዮም 24 አምዕል ሑርየት ለለዓይድ እምበሌና። ሃ፣ አስእለካ ምሽ? ዮም 16። ዮም 16። ሐቴ ወርሕ ሐቴ ሰነት 1956 ሕርየቶም ነስአው ባለቱ፣ ከአምዕል ሕርየቶም ዮም ሐቴ ወርሕ ሐቴ ታ። ተማም። ዕልብ ከም? ዕልብ 6፣ ዓፍየት። ዓፍየት ዕልብ 6። ሕርያንቱ ምን እለ ተለ ሕማማት ምስል ርስሐት ማይ፣ ፍጋር ወሐዝ ለልትጻበጥ እስዉ ቱ። ሀ ማላርየት፣ ለ ኮሌራ፣ ሐ ያብሶ፣ መ ስፌር። ለ። ለ። ለ ኮሌራ። ራትዕ በሊስ። ፋል ሰኒ ወዴና እግልኪ መዓና። ከም ጋ እግልኪ? አርባዕ። 10። 10። ማሻአላህ። ኮሌራ ሰበቡ፣ ኮሌራ እብ ርሱሕ ማይ ለመጽእ ሕማማት ቱ በህለት። ፋርስ ናይ ደንጎባ ሱኣልካ? ዕልብ አርባዕ። ማዕሉማት ዓም። ማዕሉማት ዓም ዕልብ አርባዕ። እት ኢራን ለትወቀላ ሜርሓይ መን ልትበህል? ከሊፋ ሓፍተር። ሓፍተር፣ ከሊፋ። ከሊፋ ሓፍተር? ሓፍተር። ሊብያ ጊስካ? ላ፣ ላ፣ ናይ ኢራን ብለካ ኣለኮ። ዲብ ኢራን ለትወቀላ ሜርሓይ መን ልትበህል? ዲብ ሐቲ ዐድ መሰለን ለትወቀላ ሜርሓይ ረኢስ ትብል፣ አው ረኢስ ውዘራእ ትብል። ናይ ኢራን ላኪን ፍንቲት ታ። ረኢስ፣ ረኢስ ውዘራእ ኢልብሎኒ። ለትወቀለ ሜርሓይ ናዩ ስሜት ቡ፣ አው ናዩ እሻረት ቡ። ህቱ ኖሱ ቱ ለአናስ ቱ አልኸሜኒ። ቀደመያ ለትመጽእ ሌት። አያቱላህ። አያቱላህ ቱ ለራትዕ በሊስ። አያቱላህ ዐሊ ኻሚናይ ምሽ ልትበህል ኸበር መጽእ ላዘ ለራትዕ በሊስ አያቱላህ ቱ። ፋርስ ወተማድር፣ ሹክረን፣ አስእለትኩም ትሙማም ህሌኩም። ለተሉ መጃግረት ዒማድ መሕሙድ ወዓብዱላሂ አልሐሰን። ተማም፣ ዒማድ ወዓብዱላሂ ሰናይ ደሓን መጻኩም። ካብ ዒማድ ግና አንብቱ ዲብ ዓዳት ሰለስ ሌጣ ታርፋት ለያ፣ ለአን እንቱም ግራ ተሓዙ ዐልኩም ኢኮን። ለበዝሓ አስእለት ጌሳ፣ ሙምክን አዘለት ደቀባቱ። እብከ ግና አንብት ቤልኮ ከ ይሓዜን ቤልከኒ ምሽ? ተማም። ከንጊስ ዒማድ ዕልብ ከም? ሰቡዕ። ሰቡዕ። ዲብ አስማይ ውላድ መሐመድ እንከትር ዲባ። መሐመድ እድሪስ፣ መሐመድ ሙሳ፣ መሐመድ ሳልሕ፣ መሐመድ ዑመር ወብዕድ እምብል። ዲብ አዋልድ ለእንከትር ዲበን አስማይ ስመ። አብሽርካ። መሐመድ ዑስማን፣ መሐመድ ሙሳ እምብል ኢኮን? እንከትር እሌና። ናይ አዋልድ እየ። ህለያ ምስልኩም ዲበ መድረሰትኩም አኪድ። ደቂቃ ሐተ መረት። سؤال بسيط ዒማድ። ሀበካ? መበገሲ ክልሃበካ? ኣየ። ሂንት። ኣምና። ፋጥና። ጀርብ፣ ጀርብ። ወቅት ገይስ ምን ካላ? ምን ወቅት? ምን ወቅት ካላ? ኣምና ዑመር። ኣምና ዑመር። ኣምና ዑመር ላት ወለት ዑመር ታ። ኣምና ዑመር፣ ኣቡዋ ዑመር፣ ዑመር ቱ። ለስሜት ናይ ኣምና ሓቆ ቤልካ ናይ እናስ ክትግባእ ለባነ ጠብዓን። ናይ እናስ ሓቆ ገበት ማ ኣቡሃ ገብእላ። ዓብዱላሂ ጀርብ። መርየም። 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 እስካ ዓብዱላሂ። ፋጥና ታራ። ኣይዋ። እባ ሓላያ ተኣመረ ያ ፋጥና ዛህራ። ለበሊስ ንርኣዩ። ኣምና በኺታ። ሓሊመት ሳዕድያ። ፋጥና በቱል። ኣምና ስዒዳ። ከፌኩም። ተማም። ዲብካ ንተዓደል ሌና፣ ዓብዱላሂ፣ ዕልብ ከም? ዲብ ዓዳት? ዕልብ ሓምስ። ዕልብ ሓምስ። መናሰበት ዘፍን ሄቦ ኣው ጣር ሰብ ወኣንስ እብ ሕበር ሰስዖ ዲባ። ኣማን ኣው ሓሰት? ሓሰት። ራትዕ በሊስ። ኣንስ በነን በለሊት ሰብ ኣውማ ኣክያስ እንደለብሰያ ወኣስዩፍ እንደረፍዓያ ለሰስዓ ስስዒት ሓዘንታ። እላ ስስዒት እላ ሰብ ኢልትሓበሮ ዲባ። ጣር ኣው ሄቦ ኦሮት ፋርስ እናስ ዶልመይት ለትገብእ ዓደት ናይ ሓዘንታ። ዓብዱላይ ናዩ ወናይ ጸሩ በልሳ፣ ዒማድ ዲብካ ግላ ኣቕብልቱ ዲብ ታሪኽ። ራም ሓተ። ሓተ። ዲብ ኤርትርያ ግል ሰልፍ መረት ለኣንበታ በርናምጅ ሬድዮ ምዶል ወእታይ ዓላ። ምዶል ሓቆ ረከብካ ሰር ረክብ፣ ወእታይ ሓቆ ሓበርካ ዲባ የኒ ምሉእ። ዓብዱላይ ልብለሱካ? ኣብሽርካ፣ ቁሩብ ኣለካ። ስደይ ዓብዱላይ። 1985። 1985? ኣሃ። ምና ናይ ሃበሮ ላቱ ናዩ ትሓይስ። ሃበሮ ምናይ ኣምጻእካ ለማዕሉማት? አ? ዓላ ገብር ራድዮ ዲቡ? ዓላ? ዓለት ራድዮ ዲቡ? ዲብ ሃበሮ? ዲብ ሃበሮ ኣስተብዳ መስለኒ። ላላ እዩ። ዲብ ኣስተብዳኒ። ሰነት 1900 ወከም ቤልከኒ? 77። 77። ዲብ ኣስመራ። ዲብ ኣስመራ። ላላ። ሓን ገላስ ስለካ ትለበሊስ። ላኑ ሰበት ኣመርካውኒ። ዲብ ዮም 10 ኖቨምበር ሰነት 1910 እብ ሕክም ኢጣልያ ዲብ መዲነት ባጽዕ። ይሰምዓኩም እባኒ። ወሳኢል እዕላም ይታብዑን ባህለት እንዲኮነ ዓላ ጡል ማዕሉማት እሊ፣ ዓላ ጡል ትለመጽእ። ተማም። ዓብዱላይ ዲብካ ትምሽ? ዕልብ ከም? ዕልብ ሰማን። ዲብ ታሪኽ ዕልብ ሰማን። ምና ዲብ ሰነት 1970 እብ ጄሽ ኢትዮጵያ ለነደያ ዓዶታት እቅሊም ዓንሰባ ኣርባዕ ስመ። ምና ዲብ ሰነት 1970 እብ ጄሽ ኢትዮጵያ ለነደያ ዓዶታት እቅሊም ዓንሰባ። ስክ 800 ነፈር ዲብ ሓታ ኣካን ለቐትለዎም። ምስላ ናይ ተሾመ እርገቱን ብሉ ለዓልና ምስሉ መጣባጥ ለቡ። ዲብ ሰነት 1970 ቱ። ለዓዶታት ለዓድ ኩሉ ዲብ ሓታ ኣካን እንደጀምዓው ቃተለው ወኣንደደው። ምና ጀራይም ናይ እስትዕማር እሙር ትሊ ዲብ በራምጃትና ብዙሕ ልትቀደም። ባጽዕ። ባጽዕ ዲብ እቅሊም ዓንሰባታ? ሰሜናዊ ቀይሕ ባሕሪ። እታ ሰሜናዊ ቀይሕ ባሕሪ፣ ኣና እቅሊም ዓንሰባ ብለከ ኣለኹ። ባጽዕ ሙምክን ናይ ሰነት 1990 ለቅብጸት ክትበለና ሓዘይከ ግብር ምሽ? ላ፣ እታ ይኮንን ላ። ላለ ይዘከራ። ምናይ ማጽ እንተንሰር? ምናይ ባካት መጻካ ዲብ ጋሽ ባርካ። ጋሽ ባርካ፣ ሻን ክዳ ይትኣምሩና እያ። ጋሽ ባርካ ምናይ እትጃ? ብለ ተጃ ኣቁርዳት እቡ። ምን ኩልየት ኣቁርዳት። ካግላስ ስለካ ትለበሊስ? አ? ኮይስ። ተማም። ዖና እንደልብሎ ሰምዓካ? ይሰምዓካን? ዖና፣ ምስግዲራ፣ ገለብ፣ ሃብረንቃቃ፣ ደብረ ሲና። እለን ለኣርባዕ ስመ ለቤልናካተን ምነን ሄኒ ለሐምስ አስአልኮ ገባለት። ላኪን እሊ ታሪክ እሊ ክተአምሩ ብኩም ከራ ዖና ወብስግዲራ ወገለብ ወአብረንጋቃ ብዙሕ ደብረ ሲና ወሰንበት ጸላም ምስል ለልጻበጥ ኢኮኑ ትበኑት። ላኪን ተማም። ከይበለስካኒ ዒማድ ዲብካ እግል አቅብልቱ። ዓፍየት። ረምሰዕ። መናፍዕት አው ወዛይፍ ከብደት ምኑ ለኢኮን አፍግር። ሀ፣ ቀይሒት ሴላት ደም ትሸቄ። ላ፣ ምን ሕማማት ዳፍዕ። ሐ፣ አስማም ገሮብና እግል ኢልውረር ትከርዕ። ማ፣ እት ሰፈዮት ሽን ትከድም። ማ። ማ፣ እት ሰፈዮት ሽን ከድም። ራትዕ በሊስ ራክብላ። እት ሰፈዮት ሽን ከድም። ኮይስ፣ ዓብዱላሂ አልሐሰን። የስ። ዕልብ ከም? ዕልብ አርባዕ። አርባዕ። አርባዕ፣ ዲብ ዓፍየት ዕልብ አርባዕ። ተማም። ንጊስ ዲበ ሱኣል። እት ኤርትርያ ደዋ ለሸቀ መስናዕ ዲብ እስዋ መዲነት ሀላ ወስሜቱ ሚ ታ? ዲብ አስመራ። ብላይ። ዲብ አስመራ ታ? ዲብ ባጽዕ። ዲብ ባጽዕ። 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 ከዲባ በሊስ ንምጻእ። አዘል። አዘል። ዲባ ያላ ዲብ መዲነት ከረን። ዒማድ ዲብካ እግል አቅብልቱ። ረቅም ክልኤ። ማዕሉማት ዓም ረቅም ክልኤ። እት ሐጋት ሰዓት 12 አውየ ሰርላሊ ሐቆ ሀላ፣ እብ GMT ሰዓት ከም ሀላ በህለቱ? ሰዓት 10። ሰዓት 10፣ 2 ሰዓት በህለቱ? ግራና? ሰዓት 11። 11፣ 1 ሰዓት በህለቱ? ናይ ደንጎበ ፍርሰት እግል ሀበከ። አክር። 1። ኦ። እንደ ላነቅስ መጸ በደል እንደ ወስክ ገይስ። GMT 3 ሰዓት ቱ ለፈርግ ምስልና። ተማም? ሰዓት 9 ምሰ። ዓብዱላሂ አልሐሰን። ዕልብ ሰብዕ። ተማም። ንጊስ ዲበ ሱኣል። ኢራን እንደ ኢትትበህል መን ትትበህል ዐለት? እሊ ዳርሳም እንቱም። ኢራን እንደ ኢትትበህል መን ትትበህል ዐለት? ሜክሲኮ። ሜክሲኮ? ለወበና ዐታ። እላ፣ አና ሙተአክድ አና ክም ደረስኩማ። ዲብ ሃይ ስኩል ከማን፣ ዝያድ ዲብ ሂስትሪ። ኢራን ብዲል መን ትትበህል ዐለት ለሱኣል? ሲምፕሊ። መን ሀላ ለበልስ ዲቡ? አይዋ፣ እንቲ? ፐርሽያ። ወፐርሽያ እንዴ ትትበህልማ ኢራን ትትበህል ዐለት በህለት። አያ። ኤኒወይ፣ ኢረከብካኒ ራትዕ በሊስ፣ ዓብዱላይ። ንጊስ ዲባ ስእለት። ዒማድ? ዓፍየት ረቅም ሐምስ። ዓፍየት ረቅም ሐምስ። ሐቴ ታ ለታርፈት ህሌት ቤልካ። ያላ ንጊስ። አማን አው ሐሰት በልቱ ለሱኣል። ከራይ ወወነን ሕማም ማህረሽ ኢልዓዱ። ሐሰት። ሐሰት። ራትዕ በሊስ። ለአኑ ሐሰቱ ኩሎም ቤልዓት ስጋ ክም አክላብ፣ ሓዩት፣ ከረች ወአወንን ሕማም ማህረሽ ሐቆ ብዲቦም ዲብ ንዋይ ወአዳም እግል ለሓሉፉ አው እግል ለዓዱ ቀድሮ። ተማም። ዓብዱላሂ አልሐሰን። ዕልብ አርባዕ ታሪክ። ዕልብ አርባዕ ታሪክ። አስመራ እግል ሰልፍ መረት ድድ እስትዕማር ዲብ ሰነት 1957 እድራብ ለወዴት መድረሰት ቀሀስ ዮም ስሜታ ዲብ ሚ ብድልት ህሌት? ለቀሀስ፣ ሳምዕ እባ እንታ መድረሰት ለቀሀስ ልቡላ? ከሰነት 1957 እድራብ ወደው ለጠለበት። ለመድረሰት ቀሀስ ትበሃል መረ ተማምታ። ከለጠለበት 57 እድራብ ወደው። አዘ ለመድረሰት ቀሀስ ኢኮን ለትትበሃል ስሜታ ትቀየረት። ኮሌጅ ማይ ነፍሒ? ኮሌጅ? ኮሌጅ ማይ ነፍሒ? ላ፣ ላ። ኮሌጅ ማይ ነፍሒ አዜ ቱ። የምራ። ይተአምራኒ። ካልኣይት ደረጀት መድረሰት ቀይሕ ባሕር ኣው ቀይሕ ባሕሪ ትትበሃል እዚ። ቀይሕ ባሕሪ ትደርስ ኣላ ወለት። ዓብዱላሂ፣ ይበለስካኒ። ዒማድ፣ ናይ ደንጎበ ሰዋልካ? ዓማ፣ ረቕም 10። ማዕሉማት ዓማ፣ ዕልብ 10። ሕርያንቱ፣ ለፍርሰት ሐቴታ ዲብ ሕርያን፣ ምን እለን ለተልያ ለሬማ ወቅት ዕምስና ለባ ሐይዋን መንታ? ሀ፣ ሐርማዝ፣ ለ፣ ፈረስ፣ ሐ፣ ወአት፣ መ፣ ብግዕት። ፈረስ። ብላይ። ፈረስ። ከምታ? በግዝፍ ኢልካ። ለራትዕ በሊስ ፈረስ ድዩ? መን? ሐርማዝ። ሐርማዝ ቱ ለራትዕ በሊስ። ምን 20 አስክ 22 ወርሕ ቱ ለወቅት ዕምስና ናይ ሐርማዝ። ዓብዱላይ፣ ናይ ደንጎባ ሰዋል። ዕልብ 5። ዕልብ 5 ዲብ ማዕሉማት ዓም? ኣይዋ። ተማም። እት ምግባይ ምፍጋር ጸሓይ በህለት አሸርቅ ለአውሰጥ ባዶብ ለአለበ ደውለት ምንታ? አንታርክቲካ። አንታርክቲካ። ዲቡ ሀላቱ? ዲብ አሸርቅ ለአውሰጥ ቱ አንታርክቲካ? አንታርክቲካ? ዲቡ ቱ? ይኮን ምሽ? ዲቡ መስለን። ላ፣ ላ፣ ይኮን። አሸርቅ ለአውሰጥ አምር ሌከ ምሽ? ሚድል ኢስት። በእንግሊዝ ሚድል ኢስት ንብሉ። ሚድል ኢስት። አሸርቅ ለአውሰጥ። ምግባይ ምፍጋር ጸሓይ። አው የኒ ማእከላይ ምብራቅ። እብ አርባዕ ሉቀት አሰአልኮከ። ባዶብ አለባኒ። ባዶብ ለአለባ ደውለት ህታ ሌጣ ታ ዲብ አሸርቅ ለአውሰጥ። ጀርብ እስከ ምነ ዐዶታት። ቻይና። ናይ ምግባይ ምፍጋር ጸሓይ አሸርቅ ለአውሰጥ ለእምብለን ዐዶታት። በዓል ቻይና። ቻይና? ዲብ ኤስያ ታ። ሸርቅ ለአውሰጥ ላኪን ሕድድት አካነት ታ። ለደውለት ሉብናን ታ፣ አው ሊባኖስ፣ ሐተ ደውለት ህታ ሌጣ ታ ዲብ ምግባይ ምፍጋር ጸሓይ ባዶብ ለአለባ ደውለት። ዒማድ መሕሙድ ወዓብዱላሂ አልሐሰን፣ ሽኩረን ሙሻረከትኩም። ሓይሳም መተቅብለት ወመተንስየት ክማ እግሉ ታብዑ ለዐልኩም እግል ዮም እዱልያሙ ለዐና ጅግራ ማዕሉማት ዓማ ለነታኢጁ አዜ ለፍገሪት ናዩ ሰበት ተአከደት፣ እግላ ለልጃገሮ ለዐለው ጀዋእዝ እግል ነሀብቱ። መግለ ሐበርናኩም አዜ ጀዋእዝ እግል ነሀብቱ፣ መመቅረሐይ ሽቁል እዳረት ሙዲርየት ሐገት አሰይድ ተክለ ሃይማኖት ሙሳኤል እግል ለሀብ እናቱ። እትሊ ጀዋእዝ እሊ ለተዐወተው ሰለስ አንፋር ሀለው። አወላይ፣ ካልኣይ ወሳልሳይ ለተርፈው ከማን ሰለስ ነፈር ሀለው። እሎም ለደህረት ደረጀቱ። ላኪን ለተዐወተው ሌጠ እንደ ይገብኦ፣ እንደ ሻረከው ከኑቃጥ ዐቢ ሊረክበው ከማን ኦሮት ከምኖም 500 ናቅፋ ጃኢዘት ህሌት እሉ። ምና ለሻረከው ሳልሳይ እንደ ገብአ ለተዐወተ ዑማድ መሕሙድ ምን መድረሰት ካልአይት ደረጀት ሐጋት 1000 ናቅፋ። ካልአይት ለፈግረት ተማድር ዐብዱራሕማን ምን መድረሰት ሐጋት ካልአይት ደረጀት 1500 ናቅፋ። ሽኩራን። አወለይት እንደ ገአት ለተዐወተት ፋጥማ መሐመድ እድሪስ። ሽኩራን። 2000 ናቅፋ ታ። ክማ እግላ ለሐበር፣ ሽኩራን አሰይድ ተክለ ሃይማኖት ሙሳኤል። ሰለስ ነፈር ለታርፋም ለሀለው አስማዮም እግል ንስሜቱ፣ ህቶመ ክማ ሐበርኮኩም ክል ምኖም ከ 500 እግል ልንሰእቱ፣ ናስር ስዒድ ዓፋ ወፋርስ መሐመድ ዐሊ ወዐብዱላሂ አልሐሰን። ሓይሳም መተቅብለት ወመተንስየት ክማ ለእግሉ ታብዑ ለዐልኩም ጅግራ ማዕሉማት እትላ ታምም ሀላ። ሄሎ። መርሐባ። ሰላም። ሄሎ።